ଦିଆକେ ଦିଅରନି ଦିଆକେ ତାର ଦିଆ ବଲସନ୍। ମାଇ ଘରେ ଯେନ୍ତା ଗୁଟେ ଫୁଲ ବାପ୍‌ଟେ ଆମକେ ତାମାନେ ପ୍ରଶ୍ନ ଦେଇ ଯାଇଛନ୍ ଖାଲି ଆଜକେ। ଦୂତୀର ହାତେ ଖବର ଦେଇଥିଲେ ଯେ ମୋର୍ ଭଞ୍ଜାକେ କହିଦେବ ଗୁଟେ ଫୁଲ ଧରିକରି ଆସବେ। ସେଟା କାଏଁ ଫୁଲ? ବାବୁରେ, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ବ୍ରହ୍ମା ବିଷ୍ଣୁ ଶିବ ଏହି ତିନି ଦେବ ସେ ଫୁଲ ମାଖିଲେ ନାହିଁ। ସେଇ ଫୁଲ ତନୁ ମାଖିଥିଲେ ହନୁ ଦେହ ଶୋଭା ଦିଶଇ। ଗୁଟେ ଫୁଲ ଗଲା। ଓ ଚନ୍ଦ୍ରସେନା ବୁଢ଼ା, ତମର ଡ୍ୟୁଟି ସରଲା ନା, ଘରକେ ଯାଅ। ଓ ଏଥା ଡିଷ୍ଟର୍ବ କରି ଯାଉଛ ଭିତରକେ। ନାଇଁ, ଇ ଗଲେ ଗଲା, କଥାବାର୍ତ୍ତା ବନ୍ଦ। ଛୁଟି କର। ସଖା, 2 ନମ୍ବର ପ୍ରଶ୍ନ ମୋର ମାଇ ଘରେ ଦେଇଛନ୍ ଯେ ଚମ୍ପା ଫୁଲ କାହେଲା ଯେ ନଲି ହେସି ଫୁଙ୍ଗା ବାଗି, ତାର କେଶର ନି କି ଫେସର ନି। ତ ଆଜି ଆମେ ବି ମୋର ମାଇ ଘରକେ ଗୁଟେ ତମେ ଫୁଲ ବାବଦେ ଗୁଟେ ଜିନିଷଟେ ପଚରେଇ ଦେଖମା। ବାବୁରେ, ପଚରାମା, ରସବତୀ ଗଲାର ମାଲି, ରସବତୀ ଗଲାର ମାଲି, ପଚାରୁଅଛେ ଗାଁ ଖୁଲି ଗୋ। ଇଟା କାଁ ଗାଁ? ଠାକୁର ପାଲି ଯାଇଛେ। ବାବୁରେ, ରସବତୀ ଗଲାର ମାଲି, ହେ ପଚାରୁଅଛେ ତତେ ମଝା ଖୁଲି ଗୋ। ହେ ରିସା ନେଇ ହେବ ମତେ ବୋଲି ଗଲାର ମାଲି। ହେ ରିସା ନେଇ ହେବ ମତେ ବୋଲି ଗଲାର ମାଲି। ହୋ ସଖା, ଆରେ କେତକୀ ଫୁଲ ଗୋ ଧନ, କେତକୀ ଫୁଲ ଗୋ ଧନ, ହେ ଶିବଲିଙ୍ଗେ କାହିଁ ନାଇ ଚଢ଼େନ ଗୋ। ହେ ମତେ ବୁଝାଇ ଦେବ ବହନ ଗୋ ମୋର୍ ମାଇ। ହେ ଯେବେ ତୁମେ ସତେ ପରେ ରାଇ ଗୋ ମୋର୍ ମାଇ। ସଖା, ସେ କେତକୀ ଫୁଲଟା କାହିଁକି ଶିବଲିଙ୍ଗରେ ଚଢ଼ା ନି ଯାଏ? କେନ୍ କାରଣରୁ ଚଢ଼ା ନି ଯାଏ? କାହାର ଅଭିଶାପ ଥିଲା ନା ବାସନା ନାଇନ କି ବିଷ ଫୁଲ ଏ? କାଁ କରି ଚଢ଼ା ନି ଯାଏ ବାବୁରେ କେତକୀ ଫୁଲ ଶିବଙ୍କର ଶିରରେ? ଆର୍ ଗୁଟେ କଥା, ଆର୍ କେଉଁ ଦିନ ସତେ ଧନ ଶିବଲିଙ୍ଗେ ଯଦି କଲେ ଅର୍ପଣ ଗୋ, ହେ ଧନ ପୁଣ୍ୟ ହୋଇଥାଏ ଧନ ଗୋ ମୋର୍ ମାଇ। ହେ ତୁମେ ଶାସ୍ତ୍ରରୁ ଦେବ ବତାଇ ଗୋ ମୋର୍ ମାଇ। ବାବୁରେ, ବର୍ଷ ସାରା ତା ମାନେ ସେଇ କେତକୀ ଫୁଲଟା ଚଢ଼ା ନି ଯାଏ ଶିବଙ୍କର ଲିଙ୍ଗରେ। ଆଚ୍ଛା, ଆଚ୍ଛା। ହେଲେ କେନ୍ ଦିନେ ଚଢ଼ାଲେ ସେ ଫୁଲଟା ତା ମାନେ ପୁଣ୍ୟ ଅଛି? ହେଲେ ଗୁଟେ କଥା, ପୁରାଣ ଉପରୁ ଆଉଥିବାର କଥା ବାବୁ, 2 ଟକିଆ 3 ଟକିଆ ହେଇ ଯାଇ ପୁଇ ବହିନୀ ଦେଖାବାର କଥା। ନା ରେ ବୋଉ। ହଁ। ଆଇ ବନ ବଦରୁ ପୁରାଣ। ଯେ ଶୁନ ତ ନନୀ, ଏଇଟା ଆମର ଘରକେ ଆସିକରି ଏନ୍ତା କଥାବାର୍ତ୍ତା ମାନେ ଆମକୁ ପଚରାବାର କଥା କେଁ? ଆମର ଘରକେ ଏଇକରି ଆମକେ ଲେଦା ମାରୁଛ। ନାଇଁ, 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 ତମରଟା ହଉଛେ ଶ୍ରୀମୁଖ। ତମେ କହିଲେ ଆମକେ କାକର ଲାଗୁଛେ, ପୁରା ହେମାଲ ପଡ଼ି ଯାଉଛେ। ଆର୍ ଆମରଟା ଯଦି କହିଦେଲୁ, ଆମରଟା ହଉଛେ ଥୁତନା କେନି, ପୁରା ଚଡ଼ଚଡ଼ଉଛେ ତମକେ ଆର୍। ନାଇଁ, ନାଇଁ, ତମରଟା ଦିଲ, ଆମରଟା ତରବୁଜ ପାଣି। ହଁ, ନାଇଁ। ହଁ, ହଁ। ନହେଲେ ହେଥିର୍ ଲାଗି ବାବୁ ଏଇଟା ଲବଣୀ ମାଗୁଥିଲେ ଆମକୁ ନା। ଏ ଫୁଲ ନାଇଁ ତୁମରେ ଭ୍ରମରା, ଏ ଫୁଲକେ ନେ ଚୁମ୍, ଫୁଲ ମୋର ନେ ଚୁମ୍, ଫୁଲକେ ନେ ଚୁମ୍। ଆଗୋ ମାମୁଁ ଗୋ। ଭାଙ୍ଗି ଯିବା ବାବୁ। ଓ ଫୁଲ ନେ ଚୁମ୍ ରେ ଭ୍ରମରା। ଏ ଫୁଲ ନେ ଚୁମ୍ ରେ ଭ୍ରମରା, ଫୁଲକେ ନେ ଚୁମ୍, ଫୁଲ ମୋର ନେ ଚୁମ୍, ଫୁଲକେ ନେ ଚୁମ୍। ଏ ଫୁଲ ଚୁମ୍ବିଲେ ଜଉଲି ଯିବୁ ରେ ଭ୍ରମରା। ଆରେ, ହେଥିରେ ବାସନା ହେଲେ ବି ମାନ ମୁସ୍କିଲ ହେବା ଦରକାର, ପଡଲେ ବାଗି ଲାଗୁଛି। ହଁ, ହଁ। ଆଗୋ ଏ ଫୁଲ ଚୁମ୍ବିଲେ ଜଉଲି ଯିବୁ ରେ ଭ୍ରମରା। ଫୁଲ ମୋର ନେ ଚୁମ୍, ଫୁଲକେ ନେ ଚୁମ୍, ଫୁଲ ମୋର ନେ ଚୁମ୍। ସଖା, ମାଇ ଘରେ ତ ଫୁଲ ପକେଇ ଦେଲେ। ଯେ ଗୁଟେ କଥା, ଫୁଲକେ ନି ଛୁଁ, କାଁ ହେବା ଭାଇ? ବେଟ ତ ଟିକେ ଦେଖମା। କିଛି ନୁହେଁ, ମୁଇଁ ଅଛେ, ତୁଇ ବେଟି ଦେ। ଇଟା କାଁ ଫୁଲର ଫୁଲ ରେ? ହଁ। ଆମେ କେନ୍ତା କେନ୍ତା ଫୁଲ ଅରଗ ଦୁଧରା ସକାଳ ପାଦେ ପାଦେ ଅଧା କେଜି ଟିଫିନ। ଅରଗ ଦୁଧରା। ହଁ। ସଖା, ଟିକେ ଦେଖୁଛେ। ବେଟ ତ। ଓ, ଇଟା ତ ପ୍ଲାଷ୍ଟିକର ଫୁଲ, ଟିକେ ଶୁଙ୍ଘି ଦେଖସି ତ। ଓ, ଇଟା ତ ମରକଟ ମରକଟ ଗନ୍ଧୁଛେ। ଜଡ଼ା ତେଲ, ଜଡ଼ା ତେଲ ଗନ୍ଧୁଛେ କେଁ? ଅରିଜିନାଲ ଫୁଲ ଦରକାର ଧର ତୁମର। ଆଗୋ ଏନ୍ତା ଫୁଲ ଆମକେ ଦରକାର ନାଇଁ। ନନିଲେ, ଏ ଫୁଲକେ ନେ ଚୁମ୍, ଫୁଲ ମୋର ନେ ଚୁମ୍, ଫୁଲକେ ନେ ଚୁମ୍। ଏ ନନିଲ, ଆଗରୁ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଆର ଫୁଲର ବାସନା ନାସାରେ ନେଲେ ଗେଲା, ନାସାରେ ନେଲେ। କିଏ ରେ? ଏ ତପସ୍ୟା ଛାଡ଼ି ମୋର ମଦନେ ବସ୍ୟ। ଇଛେନ ବସ ବୋଲଛ। ଆମେ ବସ ବଏନୁ କି ବସ୍ୟ ବଏନୁ? ହଁ? ଆମେ କମ୍ ପଢ଼ା ଗୋ। ଟିକେ ଆଗ ବୁଝେଇ ବୁଝେଇ ତପସ୍ୟା ଛାଡ଼ି ମୋର ମଦନେ ବସ୍ୟ। କେଡ଼େ ଆଶା କରିଛେ ହୋ। ଆଗ ତପସ୍ୟା ଛାଡ଼ି ମୋର ମଦନେ ବସ ରେ ଭମରା। ହେ ଫୁଲ ମୋର ନେ ଚୁମ୍, ଫୁଲକେ ନେ ଚୁମ୍, ଫୁଲ ମୋର ନେ ଚୁମ୍। ଏ ନନିଲ, ଏ ଦିନେ କାଣା ହେଲା ଜାନିଛ ନନି? ଆଗୋ ହନୁମନ୍ତ ନାମେ ଏକଇ ବଛି। ଆର୍ ସେ ସଖା ଏ ଫୁଲ ମୋର ଦେଲେ ମୁରୁଛି। ଏ ତପସ୍ୟା ଛାଡ଼ି ଗୋ ମଦନେ ବସ୍ୟ। ହଏ, ହଏ। ଆର୍ ତପସ୍ୟା ଛାଡ଼ି ମଦନେ ବସ ରେ ଭମରା। ହଁ। ଫୁଲ ମୋର ନେ ଚୁମ୍, ଫୁଲକେ ନେ ଚୁମ୍, ଫୁଲ ମୋର ନେ ଚୁମ୍। ନନି, ହେ ବେଲକେ ଦେଖ କେଣା ପଲେଇ ଅଛେ ଯେ ଲୋ। ସତେ, ଆଗୋ ଶୁଣ ଶୁଣ ଶ୍ୟାମ ଘନ ଗୋ, ହେ ବ୍ରଜ ମୋହନ। ହଏ। ଆର୍ ଯାହା ପଚାରିଲ ମତେ ଗୋ, ମୁହିଁ ଦେଉଛି ପ୍ରମାଣ। ଧର, ଧର, ମୋର ଧର। ଆଗୋ ଯାହା ପଚାରିଲ ମତେ, ମୁଇଁ ଦେଉଛେ ପ୍ରମାଣ। ନନି, ସମୟ ବିତି ଯାଉଛେ, ମାମୁଁ ଉପରେ ଚୋଲ ବାଣ୍ଟି ଯିବେ କି ନିଲ, ହେଥିଲାଗି ହରବର ହରବର ହଉଛନ୍। ଆଜ୍ ଦିନେ ତ ଗୋ, ଏ ନନିଲ, ହେଲେ କାଣା ଜାଣିଛ ନନି? ଏ ବାବୁ ବୋଲିଥିଲେ କେତକୀ ଫୁଲ କାହିଁକି ଶିବଲିଙ୍ଗରେ ନାଇଁ ଚଢ଼େ? ଏ ନନି, ଦିନେ କାହା ଜାଣିଛ ନନି? ଆଗ ଶିବଲିଙ୍ଗରେ କାହିଁକି ଚଢ଼ା ନି ଯାଏ? ତ କେନ୍ ଦିନେ ଚଢ଼ାଇ ଆସି ଗୁଟେ ଦିନ, ସେଇ ଦିନ ପୁଣ୍ୟ ଅଛି। ସେ ଦିନଟା କାଏଁ ଦିନ? ତାହେଲେ ଦିନେ କାଣା ହେଲା ଜାଣିଛ ନନି? ଆଗୋ ବରାହ କଳ୍ପ ଯୁଗର କଥା ଗୋ ମୋହନ। ଆର୍ ସମୁଦ୍ରଲୁ ଲିଙ୍ଗମାନ ଦେଖ ହଇଲେ ଭିଆଣ। ଏ ନନୀ, ସେହି ବରାହ କଳ୍ପ ଯୁଗରେ ଜଳ ମଧ୍ୟରୁ, ସମୁଦ୍ରରୁ ଲିଙ୍ଗ ଆବିର୍ଭାବ ହେଇଥିଲେ ନନୀ ଲୋ। ଶିବଲିଙ୍ଗ ତାମାନେ ଆବିର୍ଭାବ ହେଇଥିଲେ। ତ ସେହି ସମୟରେ ବ୍ରହ୍ମା ବିଷ୍ଣୁ କାଣା କରିଥିଲେ? ଲିଙ୍ଗକେ କଳନା କରିଯିବାର ଲାଗି, ପାତାଲକେ କେତେ ଯାଇଛେ ଆର୍ ସ୍ୱର୍ଗ କେତେ ଯାଇଛେ ବୋଲିକିରି କଳନା କରିଯିବାର ଲାଗିଲୁ। ତେନୁ ବିଷ୍ଣୁ କେନେ କାଣା କରିଥିଲେ ଜାଣିଛ ନନୀ? ଆଗ ବରାହ ରୂପ ଧରିଣ ସେହି ନାରାୟଣ। ଆର୍ ପାତାଲକୁ ଦେଖ ଧନ କରିଲେ ଗମନ। ନନୀ ଲୋ, ନିଜେ ବିଷ୍ଣୁ ବରାହ ରୂପ ଧାରଣ କରି କରି ସେହି ପାତାଲ ମଧ୍ୟକେ ଯାଇଥିଲେ। ହେଲା, ବ୍ରହ୍ମା ଯାଇଥିଲେ, ସ୍ୱର୍ଗ ଯାଇଥିଲେ ନନୀ ଲୋ। ଆଗୋ ହଂସ ବାହନ ଧରିଣ ବ୍ରହ୍ମଦେବ ଜାଣୁ। ହଏ ଗୋ। ଆର୍ ସ୍ୱର୍ଗକୁ ଦେଖ ଗୋ ବାବୁ କରିଲେ ଗମନ। ନନୀ ଲୋ, ଯେତେବେଲେ ଇଟା ବ୍ରହ୍ମା ସ୍ୱର୍ଗକେ ଯାଉଛନ୍, ସେହି ସମୟରେ କାଣା ଜାଣିଛ ନନୀ? କାଣା ହେଇଛେ? ତାଙ୍କର ହଂସ ବାହନରେ ଯାଉଥିଲେ। ତ ତ ଗୁଟେ କଥା ନୁହେଁ, ଯେତେବେଲେ ସେହି ହଂସ ବାହନରେ ବ୍ରହ୍ମା ସ୍ୱର୍ଗକେ ଯାଉଥିଲେ, ତ ସେହି ସମୟରେ କେତକୀ ଫୁଲ, ଶୁଣଲ ନନୀ, ସେହି ସମୟରେ କେତକୀ ଫୁଲ, ବାବୁ ଯେନ୍ ପ୍ରଶ୍ନ କଲେ, ସେ କେତକୀ ଫୁଲ ସ୍ୱର୍ଗରୁ ଖସି ଆସିଲା ତଲକେ। ତ ବ୍ରହ୍ମା ଦେଖିଲେ, ତ କେତକୀ ଫୁଲ କାଁ ବୋଇଲେ, ତୁଇ ଇଟା କିନୁ ଅଛୁ ବୋଲିକିରି। କେତକୀ ଫୁଲ କହିଲେ, ମୁଇଁ ଶିବଙ୍କର ଲିଙ୍ଗ ମଧ୍ୟରେ ଥିନି, ଏଟା ସେ ଲିଙ୍ଗରୁ ଖସି ଆସୁଛେଁ ବୋଇଲେ। ତେଣୁ ବ୍ରହ୍ମା ସେଇ ଜାଗାରୁ ଫେରି କରି କେତକୀ ଫୁଲ ସହିତ ବିଷ୍ଣୁ ଯେତେବେଳେ ପଚାରିଥିଲେ ନନୀ, ଯେତେବେଳେ ପଚାରିଲେ କାଣା ହେଲା, ହେନ୍ତା କେତକୀ ଫୁଲ ଏଟା ଠକିଥିଲା, ବ୍ରହ୍ମା ଠକିଥିଲେ। ଆଗୋ, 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 ରତ। କେତକୀ ଫୁଲ କାହାକେ ଠକିଥିଲା? ତ ଗୁଟେ କଥା, କେତକୀ ଫୁଲ ନାଇଁ ଠକି। ସେହି ସମୟରେ କାଣା ହେଲା, ଶୁନ ତ ଗୋ, ବ୍ରହ୍ମା କାଁ ବୋଇଲେ କେତକୀ ଫୁଲକେ, ଆମେ ଶିବଲିଙ୍ଗରୁ ଅଉଛେ ବୋଲି ପ୍ରମାଣ ଦେବ ବୋଲି କହିଲେ। ତ ସେହି ସମୟରେ କେତକୀ ଫୁଲ ବୋଲିଥିଲା, ସ୍ୱର୍ଗରୁ ବ୍ରହ୍ମା ଫିରୁଛନ୍ ମତେ ଆନିକରି ବଏଲା। ତେଣୁକରି ବିଷ୍ଣୁ ଶାପ ଦେଇଥିଲେ ଯେ ଶିବଲିଙ୍ଗରେ ନାଇଁ ଚଢ଼ି, ଖାଲି ଗୁଟେ ଦିନ ଚଢ଼ାସି ନନୀ। ଆଗୋ ଶିବରାତ୍ରି ଦିନ ବାବୁ ଦେଖ କରନ୍ତି ଅର୍ପଣ। ଆର୍ ଶିବ ପୁରାଣ ରହିଛେ ଗୋ ହେ ମନ ମୋହନ। ନନୀ ଲୋ, ସେହି ଶିବ ପୁରାଣ ଚତୁର୍ଥ ଭାଗରେ 31 ପୃଷ୍ଠାରେ କବି ଲେଖିଗଲେ। ସତେ କେଁ? ଏ ନନୀ ଲୋ। ଦେଖ, ବତରେ ବତରେ କହୁଛ ତ। ହଏ ଗୋ। ନାହେଲେ ଲୋକ୍ ଅଡ଼େଇ ଅଡ଼େଇ ଦେଖବେ ବହି ମାନକେ। ସତ୍ କଥା ଗୋ ବାବୁ। ନି ଥିବା ନିକେ ରାଧା ବାଣୀକେ ଦୁହି ଯୁଗକେ ବରଗଛେ ବନ୍ଧା ହେବା। ସତ୍, ତମେ ଦେଖି ଦେଖ, ଦେଖିବି ଦେଖ। ଖୁଲି ଦେଖ। ଏ ନନୀ, ଶିବ ପୁରାଣ ଚତୁର୍ଥ ଭାଗ, 31 ପୃଷ୍ଠା, 31 ପୃଷ୍ଠା। ଯାହା ଡାଉଟ ଲାଗବା ଚେକ୍ କରବି, ହେନ୍ତା କିଛି ଭାବବାର ନାଇଁ। ଆଗୋ ଗୀତେ କହେ ଦିବାକର ସେ ମୂଢ଼ ଜ୍ଞାନ। ଆର୍ ବରକାନି ତାଙ୍କର ଘର ଆହେ ସାଧୁ ଜନ। ଆଗୋ ଶୁଣି ରାଧିକା ହଇଲେ ମୌନ। ଆହେ ମଦନ ଆରତେ ନନ୍ଦ ନନ୍ଦନ, ଭାଗେ ବାଟକୁ ବାହିଲେ ଲାତେ, ଫିଟିଲା ଖଞ୍ଜା ଗଲେ ସଇତେ, ଶ୍ୟାମ ଭିତରକୁ ଗଲେ। ଆରେ ଉଠ ରାହି ବୋଲି ବେନି ଭୂୟ ତୁଲି ମୋହନ ଯେ ମୋହନ। ଦେଖ ପଲଙ୍କ ପରେ ବସିଲେ ନାରାୟଣ ହେ। ଆହେ ଠାରେ ଚରିତ୍ର ହୋଇଲା ଶେଷ, ଦୋଷ ନ ଧରିବେ ଆହେ ବିଦୁଷ। ହେ ତୁମ୍ଭ କୃପା ବଲେ ଗାଇଲୁ କିଛି। ହେ ଗ୍ରନ୍ଥାବଳୀ ପଦ ଦିଅ ବାଛି ବାଛି, କହେ ବୈଦ୍ୟନାଥ ହୀନ। ଆହେ ରାଧା ଦାମୋଦର ଜୁଡ଼ିବେ ନିକର ସୁଜନେ ସାଧୁ ଜନେ। ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସାଧୁ ଜନେ। ତାହେଲେ ଗୁଟେ କଥା, ହଁ। ଯେନ୍ ନିନିର୍ ଲାଗି ଆମେ ଆସିଛୁଁ, ବାବୁ କେଁ? ହଁ, ଯେନ୍ ବାବୁର୍ ଲାଗି ଆମେ ଆସିଛୁଁ, ତାଙ୍କର୍ ନାମକରଣ ମଧ୍ୟ ଆମେ ଦେମା। ହଁ। କାହାଥିଲେ ତାଙ୍କର ଉପଲକ୍ଷରେ ଦେଖାଯାଇଛେ ଆମକୁ। ତମେ ନାଁଟେ ବାଛି ଦେଖ। ଆଚ୍ଛା। ତାହେଲେ ଆନନ୍ଦ। ଆନନ୍ଦ ଦେମା। ଆଚ୍ଛା। ରୁଦ୍ର ଦେମା। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ବନ ଯାଇଥିଲୁ ଧନ ମୋର୍, ଯାଇଥିଲୁ ଧନ। ହେ ବାଟ୍ ଦେଖୁଥିଲି ମୁଇଁ ରେ, ମୋର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ହେ ଶୁଣ ଶୁଣ ଆଜ୍ଞା ମାନେ, ମନ ଦେଇ ଶୁଣ। ଆରେ ଆମର୍ କଲା କହ୍ନେଇ। ଏ ଶିଶୁ ପୁତ୍ରଙ୍କର ଆଜ୍ଞା ନାମ ଯେ କରଣ। ଆରେ ଆମର୍ କଲା କହ୍ନେଇ। ହେ ରୁଦ୍ର ବୋଲି କରି ଆଜ୍ଞା ପୁତ୍ର ନାମ ହେବ। ଆରେ ଆମର୍ କଲା କହ୍ନେଇ। ହେ ରୁଦ୍ର ବୋଲି କରି ଆଜ୍ଞା ପୁତ୍ର ନାମ ହେବ। ଆରେ ଆମର୍ କଲା କହ୍ନେଇ। ହେ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର୍ କଲା କହ୍ନେଇ। ହେ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର୍ କଲା କହ୍ନେଇ। ହେ ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। ଆରେ ଆମର୍ କଲା କହ୍ନେଇ। ହେ ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। ଆରେ ଆମର୍ କଲା କହ୍ନେଇ। ସାହା ହୋଇଥିବେ ଆଜ୍ଞା ସତ୍ୟନାରାୟଣ। ଆରେ ଆମର୍ କଲା କହ୍ନେଇ। ଏ ସାହା ହୋଇଥିବେ ଆଜ୍ଞା ସତ୍ୟନାରାୟଣ। ଆରେ ଆମର୍ କଲା କହ୍ନେଇ। ହେ 120 ବରଷ ଆୟୁଷ ରହିବ। ଆରେ ଆମର୍ କଲା କହ୍ନେଇ। ହେ 120 ବରଷ ଆୟୁଷ ରହିବ। ଆରେ ଆମର୍ କଲା କହ୍ନେଇ। ହେ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର୍ କଲା କହ୍ନେଇ। ହେ 22 ବରଷେ ଆଜ୍ଞା ବିବାହ କରିଦେବ। ଆରେ ଆମର୍ କଲା କହ୍ନେଇ। ହେ 22 ବରଷେ ଆଜ୍ଞା ବିବାହ କରିଦେବ। ଆରେ ଆମର୍ କଲା କହ୍ନେଇ। ଆର୍ ବିବାହ ସମାଜରେ ବାବୁ ନିମନ୍ତ୍ରଣ ଦେବ। ଆରେ ଆମର୍ ହେ ବିବାହ ସମୟରେ ବାବୁ ନିମନ୍ତ୍ରଣ ଦେବ। ଆରେ ଆମର୍ କଲା କହ୍ନେଇ। ହେ ନିମନ୍ତ୍ରଣ ଦେବ ଯେ ତ ଭୁଲି ନେଇ ଯିବ। ଆରେ ଆମର୍ କଲା କହ୍ନେଇ। ହେ ଟେଣା ପାଟି କଟ କଟ କେତେ ହେଉଥୁମା। ଫଟୋର ଫଟୋ ଦେଖ, ଦେଖୁଥିବେ ମୋଟ ମୋଟ। ହେ ଥାଳିରେ ଦି ବୁନ୍ଦା ଘିଅ ପାଖେ ରହିଅଛ, ବାବୁର ବାପା ତୁମେ 500 ବଢ଼େଇ ଦିଅ। ହେ ଥାଳିରେ ଦି ବୁନ୍ଦା ଘିଅ ଖାଡ଼ା ହେଇଅଛ, ବାବୁର ବାପା ତୁମେ 500ଟେ ବଢ଼େଇ ଦିଅ। ର, ର, ର। 500 ତୁମକୁ ଜହନ୍ତ ଲାଗୁଛି? ଘରର ପିଲା ହେ। ଘରର ନାଇଁ, ଘରର ବୋଲିକି 1000 ପରେ ହେବାର କଥା। ନାଇଁ, ନାଇଁ, ଆମର ଘର। 1000 ହେବା। କାଁ ବୋଇଲ ଗୋ? ଚର୍ବି ଦୁଆ କାଁ ଯେ ତମେ? ହେ ତୁଲିଆ ତଲର ବତା, ତୁଲିଆ ତଲେ ଯଦି ରହବ ତୁମେ ବାବୁ ବାଡ଼ି। ଯେ ଗୁଟେ କଥା ବାବୁରେ, ଯେତେ ଘରରଟା ବୋଇଲେ ବି ଘରର ନିଆଁ କେଭେ ପନ୍ତେ ନି ଯାଏ। ତ ଇଥି ଠକିଦେବ ଏଟା। ଯେ ପାର୍ଟିର ପିଲା ବୋଲି। ବୁଢ଼ା ଲୋକ କେନେ ପାମୁ? ଦେଖ ମା, ଧୁତିକେ ଦେଖ ରେ, କଥା କହ। ଆରେ ଉଡ଼ି ଉଡ଼ି ଗଲା କୁଆ ପାଖେ ରହିଅଛ, ବାବୁର ମିତ୍ ବୁଆ ସତେ ଟଙ୍କା 200 ଧୋକା ଦିଆ। ଆରେ ଉଡ଼ି ଉଡ଼ି ଗଲା କିଆ ଟିହା ପାଖେ ଅଛ ତୁମେ, ବାବୁର ମଦ ପିଆ ସତେ ମଦ ପିଆ 500 ଦିଆ। ହେ କାହୁ ବୋଲେ ରାମ ହରି କେତେ ନେଇ ଗଲେ, ଯୋଗୀ ଭିକାରୀ ଆମେ ପ୍ରଭୁଙ୍କର ସେବାକାରୀ। ର, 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 ର। ର, ର, ର। ଏ ବାବୁର ଟା, ଏ ମିତବା କେଁ ଯେ? ଏ କେନ ପାଇବା, ଏଟା ଭିକାରୀ ଭଳିଆ ଦିଶୁଛେ ଗୋ। ବୁଢ଼ା ଲୋକ ସେ, 80 ବର୍ଷ ଭତ୍ତା ପାଇନି ନ ପରେ ଗୋ। ଏ ଭାଟି ନ ମନ ନା କହିଦବ ଖାଲି। କେନ୍ ଭାଟି ଗୋ? ଦେଖ, ଇଏ ଭାଟି ଏ। ଏ ବାବା ନା ରଖମୁ କେଁ? ତାଲ ପତ୍ର ଖର ଖର। ତାଲ ପତ୍ର ଖର ଖର। ନେଇନ ପଇସା ବେଲେ ଉଧାର କର। ନେଇନ ପଇସା ବେଲେ ଉଧାର କର ହେ, କର ହେ। ନେଇ ଗଲ କାଏକୁ ମୋର ଭଞ୍ଜା ମୋର। ସୁଜନେ ହେ, ସୁଜନେ ହେ, ସୁଜନେ ହେ। ଆରେ ମିତକେ ବଟେଇ ଦେଲ। ମିତକେ ବଟେଇ ଦେଲ। ମିତକେ ବଟେଇ ଦେଲ। ମିତକେ ବଟେଇ ଦେଲ। କଲେ କଲେ ଘରକେ ପଶି ତ ଗଲ। ହେ ଟଙ୍କା 150 ଆମକେ ଦେଖେଇ ଦେଲ ମନକେ ନେଇ। ସୁଜନେ ହେ, ସୁଜନେ ହେ। 500 ନି ହେଲେ ବି 200 ନିଅ। ବେଲେ ହେବା, ଯାହା ବି ହଉ, 200। ହେ ବୋଲେ ପୂର୍ଣ୍ଣବାସୀ କି, ରାଧା କୃଷ୍ଣ କି, ନିତାଇ ଗୌରାଙ୍ଗ କି, ଚୈତନ୍ୟ ଠାକୁର କି, ଜଗନ୍ନାଥ ସ୍ୱାମୀ କି, ବଜରଙ୍ଗ ବାଲି କି, ଧବଳେଶ୍ୱର ବାବା କି, ମା ଦକ୍ଷିଣୀ କାଳୀ କି, ଏହି ଗ୍ରାମର ଦେବା ଦେବୀ କି, 33 କୋଟି ଯୋଗିନୀ କି, ବୋଲେ ମା ଅନ୍ନପୂର୍ଣ୍ଣା କି। ଆଉର୍ ବାରେ। ଭୈୟା, ସେ କେସି ଭାଇ ଲାଗେ ରେ?